ມາຍສົງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະ. ມື້ນີ້ກໍແມ່ນຍາໃນວັນທີ 18 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາຕອນໃນນະຄະເນາະ ດຽວຕັ້ງຂ່າວງາວກ່ຽວກັບເລື່ອງ ຊຶກລໍແລເຂົາຕີຍັບເອົາຜູ້ຊາຍທີ່ໃນເອີງນາປຸງ ເຈເວງຫົວປົງກວ່າສອງເກາະນະຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ເມື່ອປົນມາສອງສາມວັນນັ້ນນະຄະ ມີຊຶກລໍແລເຂົາຕີຍັບຜູ້ຊາຍຄົນທີ່ໃນເອີງນາປຸງ ເຈເວງຫົວປົງສອງເກາະ ເນວ່າກ່ຽວຂ້ອງດັ່ງຊຶກໂຄລາຍໃນເສແລ ຕີມັດເອົາກວ່າຕໍ່ເຖິງຍາມດຽວໄປປ່ອຍປັນມາຄືນວ່ານະຄະ. ກ່ຽວກັບເລື່ອງໃນ ຄົນເມືອງໃນພື້ນທີ່ຫົວປົງກໍໜຶ່ງລັດເນ ທີ່ດັ່ງສື່ຂ່າວເງົາແລງຫຸ່ນໃໝ່ເຂົາວ່າ ເມື່ອໃນວັນທີ 14 ເດືອນທັນວາ 2025 ຄະຍາມກາງຄ່ຳນັ້ນ ມີຊຸມຊຶກລໍແລໝອກ 10 ເກາະປາຍ ອັນຈະມີໝາຍຊຶກໃຕ້ SSPP ນັ້ນ ເຂົ້າກວ່າຕີຍັບຄົນຊາຍສອງເກາະ ທີ່ບ້ານນາປຸງ ເອີງນາປຸງ ເຈເວງຫົວປົງ ເມືອງໄຕ້ປະຈັນກວ່າວ່ານະຄະ. ຍອດກໍສືບລັດເນແທງວ່າ ຄົນສອງເກາະອັນຍາຊຸມຊຶກລໍແລເຂົາຕີຍັບກວ່ານັ້ນເປັນ ໜຶ່ງ ປີຊາຍຍຸນະຄະເນາະ, ສອງ ຊາຍຕິກຕາກຸ ເປັນຄົນບ້ານນາປຸງໃນທັງສອງເກາະເຍາະນະຄະ. ຕາກໍໜຶ່ງແຕ່ກໍໄດ້ຮູ້ວ່າ ເມື່ອປົນມາຈຳ 2 ປີປາຍໃນ ຍາມເປັນຄົນຊ່ອຍການເກົ່າຂອງທັບຊຶກ RCSS ໃນເສແລ ກໍເປັນນັ້ນແລ ທັງສອງເກາະໃນ ຄາຍຸມຍຳວ່າໄດ້ຖືກຍາໝາບແນ່ວ່າກ່ຽວຂ້ອງທັງຊຶກໂຄລາຍໃນເສ ເຂົາຈັ່ງມາລາມຕີຍັບກວ່າເສຍວ ຕໍ່ເຖິງຍາມດຽວກໍເຂົາໄປປ່ອຍປັນຄະ ຕາຍຫຼືລີບຫຼືກໍບໍ່ຮູ້ຄະ ເຂົາໄວ້ທີ່ລາວໃນຍັງໄປຮູ້ຄະວ່າໃນ. ເມື່ອນັ້ນກ້ວຍໜັງເກົ່າ ເມື່ອໃນວັນທີ 8 ເດືອນທັນວາ 2025 ນັ້ນກໍຊຸມຊຶກລໍແລເຂົາຕີຍັບເອົາຊາຍລິງ ອຳນັ້ນຮ້ອງຊາຍນັນຕາ ຊາຍປີ ອັນເປັນລູກແມ່ເຖົ້າອິງ ຢູ່ບ້ານນາຈຶນ ເອີງພອງແສງ ເຈເວງປາງຫຼົງນັ້ນກວ່າເສແລ ໝາບແນ່ວ່າມັນຊາຍເປັນຄົນຕ່າງໝາກປັນ RCSS ເຂົາເສແລ ແຮມຕາຍແປດ ທີ່ທົ່ງສະເໜັນ ເຈເວງປາງຫຼົງກວ່າແນ່. ຊາຍລິງໃນກຳພອງຮ້ອງຊາຍນັນຕາ ໝາງເຈີຮ້ອງມັນຊາຍປີໃນເສແລ ພໍລອງຊຶກລໍແລເຂົາຕີຍັບກວ່າແຮມຕາຍແປດໃນ ໄດ້ຮູ້ວ່າເຈີນເປັນພໍ່ແມ່ພີ່ນ້ອງມັນຊາຍ ໄດ້ຂຶ້ນກວ່າຖາມທີ່ຊຶກລໍແລເຂົາເສຕະ ຝ່າຍຊຶກລໍແລເຂົາລາດວ່າໄດ້ແຮມຕາຍແປດເຍົາໃນເຂົາ. ອັນນີ້ກໍບອກວ່າເຂົາຍອມຮັບຢູ່ໃນຂະນະວ່າເຂົາແຮມຕາຍນະຄະ. ນີ້ກໍເປັນລອງເມືອກເລີງຂອງຊຸມຊຶກລໍແລເຂົານະຄະ. ສືບສະແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຄົນເຮັດການຫົກເຂັງປາຍທີ່ໂຮງຈັກແຄບຕິນ ຖືກຍ້ອນໃຫ້ຂຶ້ນປັນຄ່າແຮງລາຍວັນນະຄະ. ເມື່ອໃນວັນທີ 14 ເດືອນທັນວາ 2025 ແຕ່ຄະຍາມກາງວັນຕໍ່ເຖິງວາຍວັນ 3 ໂມງ ຄົນເຮັດການໂຮງຈັກແຄບຕິນ ແຄນຢີຫົກເຂັງປາຍ ທີ່ເວງຕາກຸງ ອ່ອນກັນແນກາງໃສ ຖືກຍ້ອນໃຫ້ຂຶ້ນປັນຄ່າແຮງລາຍວັນ ແລະ ເງິນເດືອນວ່າໃນຄະ. ໂຮງຈັກແຄບຕິນແຄນຢີໃນ ມີທີ່ປອກໂຮງຈັກອະນໍຍະຖາ ເສັ້ນທາງສິດການຕາ ເຈເວງໄຫຼຕາຢາ ປອດຕົກເວງຕາກຸງນະຄະ. ຄົນເຮັດການອັນເຂົ້າບ້ານແນກາງໃສກໍໜຶ່ງລາດວ່າ ໄດ້ຖືກຍ້ອນສີ່ຂໍ້ຄະ ໃຫ້ຂຶ້ນປັນຄ່າແຮງລາຍວັນ ລູກທີ່ 7200 ປຽ ເປັນ 12,000 ປຽຄະ. ຄ່າແຮງເຮັດການ 1 ຊົ່ວໂມງ ລູກທີ່ 1650 ຂຶ້ນເປັນ 2000 ປຽ. ຄ່າເຮັດການເຕັມວັນ ລູກທີ່ 20,000 ເປັນ 40,000 ແລະ ໃຫ້ຂຶ້ນປັນເງິນເດືອນຄົນເຈີນເຮັດການ 5 ປີຂຶ້ນເໜືອເຕັມເຈີນໃນວ່າໃນຄະ. ວາຍເສໃນກາງໃຈເຖິງຄາວຍາມກາງຄ່ຳເຍົາ ເຈົ້າໂຮງການລາດວ່າ ເຕເກດິດປັນກວ່າໃນຄາວທາງ 5 ວັນວ່າໃນເສຕະ ໄລ່ໄມ້ໃຈໂກຕີຍອບກວດທັດຜູ້ອ່ອນໂຫໃນກາງໃຈ ສັ່ງເປັນມາເຊິ່ງໃນ ຕາເຕຮ້ອງດົງປອງຈຶ່ງເຈົ້າການ ຕັ້ງຄົນເຮັດການມາແກ່ລິດຕໍ່ໜ້າກັນນັ້ນ ອຳໃກ້ມີວ່າໃນຄະ. ໂຮງຈັກແຄບຕິນແຄນຢີໃນ ເຈົ້າຂອງເປັນຄົນເມືອງໄຕ້ຫວັນ ມີຄົນເຮັດການຄົນຊາຍນາງຍິງ ໂຮມກັນທັງໝົດຫົກເຂັງປາຍນະຄະ. ເມື່ອໃນກ້ວຍໜັງເກົ່ານະຄະເນາະ ເມື່ອໃນວັນທີ 5 ເດືອນເມນັ້ນກໍ ຄົນເຮັດການນັບຫົວເຂັງ ທີ່ໂຮງເຢັບໂຄແມນມາຈະເລີນແຟຊັ່ນ ສອງ ທີ່ປອກໂຮງຈັກງວຍປິນ ແລະ ເຈເວງໄຫຼຕາຢາ ປອດຕົກ ເຕີງຕາກຸງ ອ່ອນກັນແນກາງໃຈ ຍ້ອນເປີດໂຄງການອຳປັນເງິນເດືອນ ສື່ຂ່າວ DVB ເຂົາອອກໄວ້ດັ່ງໃນ. ເອົາຄະ ນີ້ກໍເປັນຂ່າວງາວນະຄະເນາະ ລອງອັນຕ່າງຄົນເຮັດການເຂົານະຄະ ໄດ້ຖືກຍ້ອນເຖິງຄ່າແຮງນະຄະເນາະ ໃຫ້ຂຶ້ນປັນຄ່າແຮງເຂົານະຄະ. ສືບສະແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງແຮງການເມືອງໝານ 15 ເກາະ ລັກເຂົ້າເມືອງໄທອຳແມ່ນທາງການ ແລະ ຍາຕີຍອບນະຄະ. ລົດກາລຳໜຶ່ງຕາແຮງການເມືອງໝານ 15 ເກາະເສແລ ເຂົ້າມາທີ່ເມືອງໄທອຳແມ່ນທາງການ ຍານາງຝ່າຍເຈົ້າໜ້າທີ່ໄທເຂົາຕີຍອບໄດ້ວ່ານະຄະ. ເມື່ອໃນວັນທີ 13 ເດືອນທັນວາ 2025 ຄາວຍາມກາງຄ່ຳນັ້ນ ທາງຝ່າຍເຈົ້າໜ້າທີ່ໄທ ເຈີນເປົ້າໂຫມລົມໃນເຈດອນ ການຈະນະບູລີ ອັນທີ່ກວດທັດລົດກາລຳໜຶ່ງ ອັນຕາແຮງການໝານໄວ້ ເຈົ້າກ້າມຍອມກຶດເສແລເຫາະໄປ ວາຍປາລິກລຳຈອມຕັ້ງຫຼັງລົດກ້ານັ້ນ ຕຳເຂົ້າກວ່າໃນສວນອ້ອຍເສ ຍາດຕິຍອບຕັ້ງເສັງ ເປັນແຮງການເມືອງມານ 15 ເກາະ ອຳມີວັດວາ ແລະ ຄົນຮອກກ້າເປັນຄົນໄທອາຍຸ 31 ປີນີ້ຄະ. ທີ່ໄທເຂົາສືບກວດທັດນັ້ນໄດ້ຮູ້ວ່າ ຄົນຂັບກ້າຄົນໄທນັ້ນກິນຢາເມົາກຳໄວ້ ສື່ຂ່າວຄິດຕິດມີເດຍເຂົາລາຍງານໄວ້ດັ່ງໃນ. ເອົາຄະ ນີ້ກໍເປັນຄົນເມືອງມານນີ້ເນາະ ໄດ້ອ່ອນການລັກລອບເຂົ້າເມືອງໄທນີ້ຄະ ກໍເປີວ່າໃນເມືອງໂຮມຕຸມນີ້ກໍຢາບກິນສະນະ ແລະ ສັງຫານຫຼາຍຕາງເອົາຕົວລອດນີ້ຄະເນາະ ເຂົ້າມາທີ່ໃນເມືອງໄທນີ້ຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງລົດເຄື່ອງຄົນເມືອງຕີດົນຕີຍາລັກເຕີ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງລົດເຄື່ອງຄົນເມືອງຕີດົນຕີຍາລັກເຕີໜ້າເຕີຕານີ້ຄະ. ລົດເຄື່ອງຄົນເມືອງຕີວຽງຫຼວງດົນຕີ ຈຶ່ງໄດ້ປອດຈານໃນຄະເນາະ ຍາຜູ້ລັກເຈົ້າຊໍປອມເສ ແລະ ລັກເອົາກວ່າເຕີໜ້າເຕີຕາ ນຳເລີງມາແຮງໃນຄະ. ປົນມາເມື່ອໃນວັນທີ 10 ເດືອນທັນວາ 2025 ໃນນາງຍິງກ້ອນໜຶ່ງກວ່າແນຫ້ອງຢາຂຽວໃນວຽງດົນຕີ ເອົາລົດເຄື່ອງກຶດໄວ້ໜ້າຫ້ອງຢາ ພ້ອມນັ້ນມີຄົນຊາຍສອງເກາະເອົາຊໍປອມມາປຶດຢາລົດເຄື່ອງມັນນາງ. ມັນນາງຕັນຫັນເສ ແລະ ຕຸກຕັກ ຄົນຊາຍສອງເກາະນັ້ນລັດວ່າ ງ່າຍເໝືອນລົດເຄື່ອງເຂົາຫາຍກວ່າໃນເສ ແລະ ອ້ານຕຽລົດເຄື່ອງນັ້ນກວ່າ ເຖິງທີ່ໄດ້ຜິດມໍກັນໃນຄະ. ເຈົ້າຂອງລົດເຄື່ອງລັດກໍໄດ້ຕັ້ງສື່ຂ່າວຜູ້ເຮົາຄະວ່າ ເມື່ອພ້ອງຂ່າວກວ່າໃນຫ້ອງຢາຂຽວນັ້ນ ລົດເຄື່ອງຄາໄດ້ຂັດຊໍລົດໄວ້ຢູ່. ຄົນລັກນັ້ນເປັນໃຜກໍອຳຮູ້ຄະ ເຂົາປາຊໍປອມເສ ແລະ ມາປຶດຢາລົດເຄື່ອງຄະ ເຮົາຄາຫັນເສ ແລະ ແນດກວ່າຕຸກຕັກ ເຂົາລັດວ່າເປັນລົດເຄື່ອງເຂົາໃນເສ ແລະ ຄຶງເອົາກວ່າ ເມື່ອພ້ອງນັ້ນເຂົາໃຫ້ເຂົາແນເວີ ເມື່ອພ້ອງນັ້ນໃຫ້ເຂົາແນເວີຫຼາຍເສັ້ນ ລົດອັນກ່ຽວກັບລອງວ່າເປັນເຈົ້າຂອງຜູ້ລັກນັ້ນ ອຳໄດ້ແລະ ຈັ່ງອອກປ້າຍກວ່າຄືນວ່າໃນຄະ. ເມື່ອໃນກ້ວຍໜັງເກົ່າໃນວົງປົນມາໃນຕີຮິມວຽງໄຮໂຮໃນຄະເນາະ ຄົນຊາຍສອງເກາະນຸ່ງໂຄປາລິກຜາຍກຸມລົດກ້າເສ ແລະ ແຫກກົດທັດກ້າລຳໜຶ່ງ ກົດທັດປາຝົນເຈົ້າກ້າໄວ້ເສນັ້ນລັດວ່າຕີຍອບໄວ້ ກ່ອຍມາທຸດເອົາຄືນ ຕີເອຕາຢາປັນໝາຍພົ້ນໄວ້ອັນໜຶ່ງເສ ແລະ ຕິກຫໍເອົາກ້ານັ້ນປາຍກວ່າວ່າໃນຄະ. ເຈົ້າກ້າກວ່າສອບຖາມດ້ວຍທີ່ຫ້ອງການຝ່າຍປາລິກ ຝ່າຍກົດທັດລົດກ້ານັ້ນ ຈັ່ງໄດ້ຮູ້ວ່າຍາຫຼຽນເອົາກ້າກວ່າ ຍ້ອນເປີວ່ານັ້ນຝ່າຍປາລິກກຸມລົດກ້າເຂົາ ອຳແມ່ນຄັກການຫາກົດທັດຕີຍອບໃນເສັ້ນຕາງຍາວວ່າໃນຄະ. ຕີວຽງດົນຕີອີກປ້າຫຼາຍຕີຄົນເມືອງລັກຍາໂຈນເສຕະ ຢູ່ທີ່ປາລິກຊຶກມານເຂົາອຳຕ້ອນເອົາປຸນພອນສັງແດມຕອນຕີຍອບໄດ້ຜູ້ລັກຄົນໂຈນເສໃນເຫເກາະໃນຄະເນາະ. ເອົາຄະ ນີ້ກໍເປັນຂ່າວງາວໃນຄະເນາະ ຕາງຜູ້ລັກຄົນໂຈນໃນເລື່ອງນຳມາໃນຄະ ບໍ່ໄດ້ເປັນໃນເມືອງໃຕ້ປອດຫ້ອງໃນຄະ ເມືອງໃຕ້ປອດຊອນກໍເລື່ອງນຳມາໃນຄະ ໄວ້ເສຂອງສີຊຶກມານເຂົາຍຶດອານາເຊິ່ງເມືອງມາໃນຄະເນາະ ບ້ານເມືອງຕອນດຽວນີ້ກໍເປັນບ້ານເມືອງອັນອຳສຸກອຳລິບ ແລະ ຄົນຮ້າຍຄົນໂຈນກໍນຳມາໃນຄະ ອຳບໍ່ໄດ້ເປັນລ້ານຄຳລ້ານສັງກໍຄົນໂຈນເຂົ້າໂຈນນຳເດໆ ເຮົາຄາໄດ້ໃກ້ໆໄລ່ຫັນກັນຢູ່ໃນຄະເນາະ. ຍ້ອນເປັນແລະ ຝາກຝັງເຖິງພີ່ນ້ອງເຂົາເຊິ່ງມີເງິນມີຄຳໃນຄະ ຢ່າໄປປໍໃກ້ຄອຍປຽດເປື້ອນໜ້າເນາະ ວ່າເຮົາຄາໄດ້ກວ່າປ້ອຍກວ່າລາມແດ່ກວ່າທີ່ໃດກໍຍາວໃນຄະ ເງິນຄຳເຮົາຄະນັ້ນອຳຕັບປຽດເນເປີ້ນ ອຳຕັບໂຊເນເປີ້ນໃນຄະເນາະ. ກໍເປີວ່າໂຈນວ່າຊິໄດ້ມຸງມອງ ເປີຫັນເຮົາ ເປີດ້ວຍເຮົາຢູ່ຄູ່ຄາວຍາມກໍເປັນໄດ້ໃນຄະເນາະ. ເອົາຄະ ກຳເດືອນສຸດໃນກໍຍິນຊົມນັບຢາມເອົາກົງມົນຕຶງ ພີ່ນ້ອງຜູ້ກຳແຖມປັນແຮວເຂົາຕັ້ງເສງຢູ່ຄະ. ຍິນຊົມນັບຢາມຢານຳເສ ຂາວຊາຍກໍລຽມາສົ່ງຄະ.